ܒܢܝ̈ ܐܘܡܬܝ ܡܘܚܒ̈ܐ، ܒܥܝܢ ܕܪܝܢ ܫܠܡܐ ܥܠܘܟܘܢ، ܐܢܐ ܝܘܢ ܐܝܠܝܢ ܢܪܝܡܢ، ܘܒܡܨܥܝܘܬܐ ܕܐܗܐ ܦܪܣ ܚܙܒܐ ܕܢܝܢܘܐ TV، ܚܘܬ ܬܓܒܪܢܘܬܐ ܕܡܝܩܪܐ ܣܪܓܘܢ ܚܟܝܡܝ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ. ܒܥܝܢ ܛܠܒܢ ܡܢܘܟܘܢ ܩܕ ܗܘܝܬܘܢ ܥܡܝ ܩܒܠܢ ܒܫܝܢܐ ܥܠ ܬܪܝ ܡܢ ܒܢܝ̈ ܡܠܬܢ، ܓܘܢܩ̈ܐ ܐܬܘܪ̈ܝܐ ܕܐܗܐ ܩܘܠܘܢܝܐ، ܡܝܩܪܐ ܪܘܒܪܬ ܕܝܘܝܕ، ܘܗܪ ܒܕܗܝ ܥܕܢܬܐ ܡܝܩܪܐ ܪܝܡܘܢ ܝܘܢܢ، ܩܕ ܩܘܒܠܢܐ ܥܠ ܕܐܗܐ ܬܫܥܝܬܐ ܘܦܘܩܕܢܐ ܘܥܡܢ ܝܢܐ. ܪܒܐ ܒܫܝܢܐ ܐܬܝܬܘܢ. ܒܣܝܡܬܐ. ܐܢܐ ܒܕܪܝܢ ܫܠܡܐ ܥܠ ܟܠ ܚܙܝܢ̈ܐ ܕܐܗܐ ܚܙܘܐ، ܘܛܥܢܬܐ ܡܢܬܐ ܐܝܬ ܠܝ ܡܢ ܡܝܩܪܐ ܣܪܓܘܢ ܩܐ ܕܐܗܐ ܦܘܪܣܬ ܩܕ ܝܗܒܠ ܩܬܢ ܐܕܠܐ ܠܗܘܚܢ ܠܐܟܐ ܡܢܘܟܘܢ، ܘܗܪ ܗܕܐ ܒܕܪܝܢ ܫܠܡܐ ܥܠ ܕܝܟܝ ܘܐܚܘܢܝ ܪܝܡܘܢ. ܗܘܝܬ ܒܣܝܡܐ. ܐܢܐ ܒܛܥܢܢ ܡܢܬܐ ܡܢ ܐܚܘܢܢ ܣܪܓܘܢ ܚܟܝܡܝ ܘܥܙܝܙܬܐ ܐܝܠܝܢ ܢܪܝܡܢ، ܗܘܝܬܘܢ ܪܒܐ ܒܣܝܡ̈ܐ، ܘܐܝܬ ܠܝ ܫܠܡܐ ܩܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܝܬ ܠܝ ܣܒܪܐ ܩܕ ܗܘܝܬܘܢ ܚܕܝܐ ܘܦܨܝܚܐ ܓܘ ܚܝܘܟܘܢ ܐܩܠܝܡܝܐ ܘܫܘܬܦܝܐ. ܗܘܝܬ ܪܒܐ ܒܣܝܡܐ ܪܝܡܘܢ، ܒܣܝܡܐ. ܐܝܟ ܒܝܕܥܝܐ ܝܬܘܢ، ܐܚܢܢ ܗܬܡܢ ܫܡܝܥܐ ܝܬܘܢ ܩܕ ܓܘ ܕܐܢܝ ܥܕܢܬ̈ܐ، ܓܘ ܕܐܗܐ ܝܪܚܐ ܕܒܐܬܝܐ ܝܠܗ، ܐܝܬܢ ܚܕܐ ܡܫܬܘܬܐ ܪܒܐ ܫܦܝܪܬܐ، ܪܒܐ ܡܗܢܝܢܬܐ ܘܪܒܐ ܕܡܓܕ ܝܗܒܠܬܐ ܓܘܪܐܬ ܘܠܒܐ ܩܐ ܟܠ ܒܢܝ̈ ܡܠܬܢ. ܐܗܐ ܡܫܬܘܬܐ ܝܠܗ ܒܝܪܚܐ ܕܒܐܬܝܐ ܝܠܗ ܢܘܒܡܒܪ 13 ܒܝܗ، ܩܕ ܒܘܫ ܙܘܕܐ ܒܫܒܩܢ ܐܢܝ ܬܪܝ ܓܘܢܩ̈ܐ ܩܕ ܥܡܢ ܝܢܐ ܒܣ ܒܘܫ ܙܘܕܐ ܗܡܙܡܝ. ܐܝܟ ܒܝܕܥܝܐ ܝܬܘܢ ܡܝܩܪܐ ܪܘܒܪܬ ܝܠܗ ܚܕ ܡܢ ܟܬܒ̈ܐ ܘܫܥܪܬܢܝܢ̈ܐ ܕܒܢܝ̈ ܡܠܬܢ. ܒܠܟܐ ܪܒܐ ܡܢܘܟܘܢ ܠܐ ܝܬܘܢ ܒܝܕܥܝܐ ܘܪܒܐ ܡܢܘܟܘܢ ܒܕܐܗܐ ܦܨܠܐ ܩܕ ܐܕܝܐ ܥܡܢ ܝܠܗ ܒܝܕܥܝܬܘܢ ܠܗ ܒܘܫ ܙܘܕܐ. ܗܪ ܒܕܗܝ ܥܕܢܬܐ ܝܠܗ ܬܓܒܪܢܐ ܕ Red Entertainment، ܗܘ ܝܠܗ ܬܓܒܪܢܐ ܕܐܗܐ ܣܝܥܬܐ ܩܕ ܐܢܝ ܡܫܬܘܝܬ̈ܐ ܡܪܝܘܙܐ ܝܠܗ. ܘܒܛܠܒܢ ܡܢ ܓܢܗ ܩܕ ܚܕܟܡܐ ܒܘܬ ܕܐܢܝ ܡܢܕܝܢ̈ܐ ܩܬܢ ܗܡܙܡ. ܘܗܪ ܒܕܗܝ ܥܕܢܬܐ ܝܠܗ ܚܕ ܡܢ ܩܪ̈ܝܢܐ ܕܡܕܪܫܬܐ ܕܫܘܫܢ ܓܘ ܡܕܝܢܬܐ ܕܬܗܪܢ ܓܘ ܐܬܪܐ ܕܐܝܪܢ، ܘܩܒܘܠܐ ܝܘܢ ܡܢܕܪܫ ܒܫܝܢܐ. ܘܡܝܩܪܐ ܪܝܡܘܢ ܝܘܢܢ ܝܠܗ ܚܕ ܒܢܝ̈ ܡܠܬܢ ܐܚܪܢܐ ܩܕ ܟܐ ܚܝܐ ܓܘ ܡܕܝܢܬܐ ܕܬܘܪܠܟ، ܘܗܘ ܩܪܝܐ ܝܠܗ ܓܘ ܡܕܪܣܐ ܕܒܗܢܡ ܓܘ ܡܕܝܢܬܐ ܕܬܗܪܢ ܓܘ ܡܕܝܢܬܐ ܕܐܝܪܢ، ܘܗܘ ܙܐ ܩܒܘܠܐ ܝܘܢ ܒܫܝܢܐ. ܐܢܝ ܬܪܝ ܓܘܢܩ̈ܐ ܥܡ ܚܕ committee ܩܕ ܡܢܗ ܡܢܝܗܝ ܦܠܚܐ ܝܠܗ ܡܪܝܘܙܢܐ ܥܠ ܕܐܗܐ ܝܘܡܐ ܫܦܝܪܐ ܩܕ ܒܫܩܠ ܫܘܦܐ ܓܘ ܕܐܗܐ ܝܪܚܐ ܕܒܐܬܝܐ ܝܠܗ 13 ܒܝܗ. ܒܥܝܢ ܛܠܒܢ ܡܢ ܡܝܩܪܐ ܪܘܒܪܬ ܐܢ ܒܣܡܐ ܠܘܟ ܝܗܒܬ ܠܢ ܚܕܟܡܐ ܡܘܕܥܢܘܝܬ̈ܐ ܕܐܟܝ ܕܐܗܐ ܡܪܝܙܬܐ ܦܝܫܬܐ ܬܘܓܒܪܬܐ ܬܚܘܬ ܬܓܒܪܢܘܬܐ ܕܝܘܟ، ܚܕܟܡܐ ܝܗܒܬ ܠܢ ܒܘܫ ܙܘܕܐ ܡܘܕܥܢܘܝܬ̈ܐ ܒܣ ܕܐܗܐ ܝܘܡܐ. ܐܢܐ ܣܝܩܘܡܐ ܐܡܝܪܝ، ܐܝܢܐ ܒܘܫ ܙܘܕܐ ܝܗܒܬ ܠܢ ܩܕ ܡܘܕܝ ܝܘܡܐ، ܡܘܕܝ ܡܢܕܝܢ̈ܐ ܒܬ ܗܘܝ. ܗܘܝܬ ܪܒܐ ܒܣܝܡܐ. ܒܣܝܡܬܐ. ܕܘܙܘܬܐ، ܐܢܐ ܡܢ ܕܗܘ ܕܪܓܐ ܐܚܪܝܐ ܩܕ ܝܗܒܠܟ ܩܬܝ ܡܐܟ ܚܕ ܐܣܟܘܠܝܐ ܕܡܕܪܫܬܐ ܕܫܘܫܢ، ܡܢ ܕܗܝ ܪܒܐ ܒܘܫ ܙܘܕܐ ܐܬܐ ܠܗ ܗܠ ܕܐܢܝ ܐܚܪ̈ܢܐ ܩܕ ܐܡܝܪܐ ܠܟ. ܐܝܢܐ ܐܗܐ ܚܘܪܙܐ ܒܫܩܠܐ ܫܘܦܐ ܓܘ ܐܘܢܐ ܕ Larsa Banquet Hall ܓܘ ܡܕܝܢܬܐ ܕܬܘܪܠܟ، ܟܠܝܦܘܪܢܝܐ، ܘܝܘܡܐ ܕܢܘܒܡܒܪ 13 ܒܝܗ، ܡܢ ܣܥܬ 7 ܒܫܪܝܢܝ ܚܘܪܙܐ ܒܩܒܠܬܐ ܒܫܝܢܐ ܕܪܒܝܬܢ، ܪܒܝܬ̈ܐ ܩܕ ܡܘܩܪܝ ܝܢܐ ܓܘ ܟܠ ܡܕܪܫܝܬ̈ܐ ܕܐܬܘܪ̈ܝܐ ܓܘ ܐܬܪܐ ܕܐܝܪܢ ܕܗܘܐ ܠܢ ܓܘ ܡܕܝܢܬܐ ܕܬܗܪܢ ܘܐܘܪܡܝ. ܐܝܢܐ ܩܘܪܒܐ ܕ600-700 ܡܕܪܫܝܬ̈ܐ ܟܢܬܐ ܥܠ ܐܘܕܠܐ. ܘܒܬ ܗܘܝ ܠܢ ܚܕ ܡܢܕܝ ܩܘܪܒܐ ܠ 50 ܗܠ 60 ܕܐܢܝ ܪܒܝܬ̈ܐ ܥܠܝܐ ܝܠܗ ܬܡܐ ܡܢܢ، ܘܡܕܒܪܢ̈ܐ ܘܟܠ ܐܚܪܢܐ ܩܕ ܗܘܝ ܝܢܐ ܬܡܐ. ܘܗܪ ܗܕܐ ܟܠ ܐܣܟܘܠܝ̈ܐ ܩܕ ܫܪܟܝ ܘܒܚܫܒܢ ܗܘܝ ܠܢ ܚܕ ܣܘܕܢܐ ܪܡܫܐ ܬܡܐ. ܒܫܩܠܢܐ ܡܫܬܐܠܢܘܬܐ ܕ، ܕܐܟܝ ܬܢܚ، music ܝܐ ܙܡܪ̈ܐ ܩܐ ܕܗܘ ܪܡܫܐ، ܐܝܬܠܢ ܡܝܩܪܐ ܐܕܝ ܝܕܓܪ ܘܒܪܢܝ ܝܘܚܢܐ ܘ DJ ܦܘܠ ܗܘܝ ܝܢܐ ܡܢܢ ܩܐ ܕܗܘ ܠܝܠܐ، ܘܒܠܟܐ ܕܗܘܝ ܠܢ ܡܢܕܪܫ ܙܡܪ̈ܐ ܐܚܪ̈ܢܐ ܩܕ ܗܠܐ ܠܐ ܝܠܗ ܗܕܟܐ ܡܥܠܘܡ ܗܘܝܬܐ 100 ܓܘ 100 ܡܘܬܒܐ، ܝܥܢܝ surprise ܝܢܐ. ܩܐ ܕܐܗܐ ܝܘܡܐ، ܐܚܢܢ ܐܝܬܠܢ ܡܘܪܝܙܚ ticket ܩܐ ܕܐܗܐ ܡܫܬܘܬܐ 30 ܕܘܠܪ̈ܐ ܒܬ ܚܕ ܪܡܫܐ، ܘܩܐ ܝܠ̈ܐ ܙܥܘܪ̈ܐ ܬܘܚܡܢܐ ܚܕ ܡܢܕܝ ܐܚܪܢܐ ܩܕ ܪܒܐ ܡܢ ܐܢܫ̈ܐ ܒܩܒܠܐ ܗܘܐ ܩܕ ܝܠ̈ܐ ܙܥܘܪ̈ܐ ܠܐ ܡܨܚ ܡܝܬܚ ܠܗܘܢ ܝܢ ܡܝܬܚ ܠܗܘܢ ܡܘܕܚ ܠܗܘܢ، ܘܐܝܬ ܗܘܐ ܒܘܩܪ̈ܐ ܐܚܪ̈ܢܐ ܩܕ ܬܘܚܡܢܢ ܐܡܝܪܢ ܒܬ ܥܒܕܚ ܚܕ daycare ܩܐ ܕܗܘ ܝܘܡܐ، ܘܒܬ ܗܘܝ ܠܢ ܬܡܐ ܚܕܟܡܐ ܕܐܢܝ ܚܡܬ̈ܐ ܩܕ ܗܝܪܝ ܚܡܝ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ، ܘܒܛܠܒܚ ܡܢ ܬܓܒܪܢܬܐ ܕܡܕܪܫܬܐ ܕܠܪܣܐ ܩܕ ܝܗܒܐ ܠܢ ܚܕ ܬܪܝ ܕܐܢܝ ܡܢ ܕܐܢܝ classroom ܬܡܐ ܩܕ ܐܚܢܢ ܒܫܩܠܢ ܝܠ̈ܐ ܙܥܘܪ̈ܐ ܬܡܐ ܚܡܚ ܠܗܘܢ ܘܡܛܘܠܚ ܠܗܘܢ ܘܡܒܠܓܚ ܠܗܘܢ ܩܐ ܕܐܢܝ ܣܥܬ̈ܐ ܩܕ ܐܒܗ̈ܐ ܗܘܝ ܚܕܟܡܐ ܒܘܫ ܗܕܟܐ free. ܒܣܝܡܐ ܪܒܐ. ܒܣܝܡܐ. ܗܠܒܬ ܐܝܐ ܪܒܐ ܨܦܝܝ ܬܚܡܢܬܐ ܝܠܗ، ܣܒܒ ܥܕܢܐ ܐܒܗ̈ܐ ܒܐܬܝܐ ܝܢܐ ܓܘ ܗܕܟܐ ܡܫܬܘܬܝܬ̈ܐ ܒܚܒܛܢܐ، ܘܝܠ̈ܐ ܙܥܘܪ̈ܐ ܙܥܘܪ̈ܐ ܐܝܬܠܗܘܢ ܡܢܝܗܝ ܠܐ ܝܢܐ ܒܝܕܥܝܐ ܡܘ ܓܘܪ ܬܓܒܪܝ ܠܗܘܢ، ܝܢ ܠܐ ܝܢܐ ܒܝܕܥܝܐ ܐܝܟܐ ܡܬܝ ܠܗܘܢ، ܩܬܝ ܟܬܘܢ ܒܥܝܐ ܝܠܗ ܩܕ ܐܬܝ. ܪܒܐ ܒܚܕܝܐ ܝܘܚ ܩܕ ܐܗܐ ܡܪܝܙܬܐ ܥܒܝܕܘܬܘܢ، ܘܒܚܫܒܢ ܩܐ ܟܠ ܝܠܐ ܙܥܘܪܐ ܐܝܬܢ ܚܕ ܦܪܥܬܐ ܡܝܩܪܐ ܪܘܒܪܬ، ܒܣܡܐ ܠܘܟ. ܒܣ ܕܐܝܢ ܕܐܢ ticket ܬܘܚܡܢܢ ܩܐ ܝܠ̈ܐ ܙܥܘܪ̈ܐ ܝܥܢܝ 10 ܕܘܠܪ̈ܐ، ܩܕ ܗܘܝܢܝ ܓܘ ܕܐܗܐ daycare ܩܐ ܕܗܘ ܝܘܡܐ. ܘܐܝܐ ܝܠܗ include ܡܢ ܡܐܟܘܠܬܐ ܘܐܚܪܢܐ ܛܠܝܬ̈ܐ ܘܫܬܝܬ̈ܐ ܘܗܕܟܐ ܡܢܕܝܢ̈ܐ ܡܚܡܠܬܐ. ܐܝܢܐ ܗܪ ܗܕܟܐ ܟܡ ܣܝܢܝ ܝܠ̈ܐ ܙܥܘܪ̈ܐ ܫܩܠܝܢܝ 30 ܕܘܠܪ ticket، ܘܡܢ ܐܒܗ̈ܐ ܝܬܒܝܢܝ ܒܪܝܫܐ ܕܗܘ ܡܝܙ ܩܕ ܕܗܘܝ ܠܗܘܢ ܕܘܟܬܐ مثلا ܓܘ hall. ܐܝܢܐ ܐܢ ܠܐ ܝܢܐ ܒܥܝܐ ܐܙܠܝܢܝ ܓܘ hall، ܟܡ ܣܝ ܫܩܠܝܢܝ daycare ܘܐܙܠܝܢܝ ܓܘ daycare. ܗܠܒܬ ܪܒܐ ܨܦܝܝ ܡܪܝܙܬܐ ܝܠܗ، ܪܒܐ ܨܦܝܝ ܬܚܡܢܬܐ ܝܠܗ. ܐܢ ܐܝܬܢ ܝܠ̈ܐ ܙܥܘܪ̈ܐ ܡܢܘܟܘܢ ܒܥܝܬܘܢ ܡܝܬܝܬܘܢ ܠܗܘܢ، ܟܡ ܣܝ ܥܒܪܝ ܓܘ ܡܫܬܘܬܐ، ܗܪ ܐܝܟ ܐܢܫ̈ܐ ܓܘܪ̈ܐ ܩܕ ܦܬܩܐ ܝܠܗ ܩܐ ܟܠ ܦܪܨܘܦܐ 30 ܕܘܠܪ̈ܐ، ܝܠ̈ܐ ܙܥܘܪ̈ܐ ܙܥܘܪ̈ܐ ܙܐ ܡܥܢܝܐ ܐܢ ܝܢܐ ܝܠ̈ܐ ܙܥܘܪ̈ܐ ܩܕ ܒܟܘܪ ܚܕܝܢܐ ܣܒܒ ܐܝܬܠܗܘܢ seating ܒܝܬܒܝ، ܐܝ ticket 30 ܕܘܠܪ̈ܐ ܒܙܒܢܝ ܠܗ ܡܢ ܐܒܗ̈ܐ ܒܬ ܗܘܝ ܓܘ ܡܫܬܘܬܐ. ܐܝܢܐ ܐܢ ܠܐ ܝܢܐ ܓܘ ܡܫܬܘܬܐ ܥܒܪܢܐ، ܡܘܪܝܙܐ ܝܢܐ ܩܕ ܗܘܝ ܠܗܘܢ ܚܕ ܕܢܐ babysit ܗܘ ܠܝܠܐ ܘܒܬ ܗܘܝ ܡܢܝܗܝ ܓܘ ܚܕ ܕܘܟܐ ܐܚܪܬܐ ܗܪ ܓܘ ܓܢܗ ܠܪܣܐ، ܐܝܢܐ ܓܘ ܚܕܟܡܐ ܐܘܬܓ̈ܐ ܐܚܪ̈ܢܐ، ܘܝܠ̈ܐ ܙܥܘܪ̈ܐ ܒܬ ܚܡܝ ܠܗܘܢ ܬܡܐ ܗܠ ܕܥܕܢܐ ܩܕ ܐܒܗ̈ܐ ܓܘ ܐܪܚܘܬܐ ܝܢܐ ܘܒܫܩܠܐ ܝܢܐ ܒܘܣܡܐ. ܗܘܝܬ ܪܒܐ ܒܣܝܡܐ. ܡܝܩܪܐ ܪܝܡܘܢ، ܐܝܬܢ ܚܕ ܡܕܟܪܬܐ ܡܕܟܪܬ ܠܢ، ܒܣܡܐ ܠܘܟ؟ ܒܘܬ ܕܐܗܐ ܐܪܚܘܬܐ ܐܚܟܝ، ܒܘܬ ܕܐܗܐ ܚܘܪܙܐ ܕܕܘܪܡܫܐ، ܐܚܟܝ ܗܕܟܐ ܒܬ ܬܢܐ ܩܕ ܥܒܪܘܢ ܛܘܡܬܐ ܪܘܒܪܬ ܩܕ ܐܝܟ ܐܚܘܢܐ ܩܐ ܕܝܝ، ܪܒܐ ܫܦܝܪܐ ܫܘܠܐ ܚܙܝܐ ܝܠܗ، ܩܕ ܐܚܢܢ ܡܢ ܒܬܪ ܦܪܝܩܚ ܡܢ ܕܗܝ ܡܕܪܣܐ، ܘܐܚܪܢܐ ܠܐ ܝܘܚ، ܥܕܢܐ ܠܐ ܝܠܗ ܗܘܝܬܐ ܩܕ ܡܨܚ ܓܡܥܚ ܥܠ ܚܕ ܕܘܪܢ ܕܥܒܝܕܐ ܝܠܗ. ܐܗܐ ܫܘܠܐ ܫܦܝܪܐ ܪܘܒܪܬ ܥܒܝܕܘ ܝܠܗ ܘܒܬ ܛܥܢܢ ܡܢܬܐ ܡܢ ܐܚܘܢܝ ܪܘܒܪܬ. ܚܕ ܕܢܐ ܙܡܪܐ، ܐܢܐ ܡܝ ܪܒܐ ܥܕܢܐ ܡܢ ܕܘܩܢܐ. ܚܕ ܕܢܐ ܙܡܪܐ، ܥܕܢܐ ܕܫܪܘܝ ܠܗ ܒܫܘܠܗ، ܐܢ ܒܥܝܚ ܐܗܐ ܙܡܪܐ ܚܝܠܢܚ ܠܗ، ܐܢ ܒܥܝ ܓܪܘܣ، ܐܢ ܒܥܝ ܟܬܢܝ power، ܚܝܠܢܐ ܗܘܐ، ܝܢ ܡܨܚ support ܥܒܕܚ ܠܗ. ܐܢ ܐܢܐ ܡܨܢ CD original ܙܒܢܢ ܠܗ، ܐܢ ܩܕ ܗܘ support ܥܒܕܢ ܘܐܗܐ ܙܡܪܐ ܒܓܪܘܣ ܚܝܠܢ. ܐܚܘܢܝ ܪܘܒܪܬ ܐܗܐ ܫܘܠܐ ܥܒܝܕܘ ܝܠܗ، ܐܕܝܐ ܥܕܢܐ ܝܠܗ ܩܕ ܟܠ ܚܕ ܡܢ ܒܢܝ̈ ܐܘܡܬܝ ܗܕܟܐ ܥܒܕܝ ܩܕ ܐܗܐ ܐܪܚܘܬܐ، ܠܐ ܝܘܢ ܒܥܝܐ ܬܢܢ ܪܘܒܪܬ، ܐܗܐ ܐܪܚܘܬܐ ܩܐ ܫܢ̈ܐ ܕܥܒܪ ܕܡܨܚ ܡܢܕܪܫ ܕܒܩܚ ܠܗ، ܘܪܘܒܪܬ ܚܝܠܢܚ ܠܗ ܩܕ ܡܨ ܡܢܕܪܫ ܐܗܐ ܫܘܠܐ ܫܦܝܪܐ ܥܒܕ ܠܗ، ܘܒܝܕܥܝܢ ܩܕ ܒܢܝ̈ ܐܘܡܬܐ ܕܝܝ ܟܠܗ ܐܗܐ ܗܝܪܬܐ ܒܬ ܥܒܕܝ ܠܗ ܩܐ ܐܚܘܢܝ ܪܘܒܪܬ ܘܒܢܘܫܗ ܠܐ ܫܒܩܝ ܠܗ. ܗܘܝܬ ܪܒܐ ܒܣܝܡܐ، ܗܘܝܬ ܪܒܐ ܒܣܝܡܐ. ܗܠܒܬ ܒܥܝܢ ܐܗܐ ܡܢܕܝ ܡܕܟܪܢ ܩܕ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܓܘ ܡܕܝܢܬܐ ܕܠܘܣ ܐܢܓܠܣ ܐܗܐ ܡܫܬܘܬܐ ܦܝܫܬܐ ܗܘܐ ܡܘܪܝܙܬܐ ܡܢ ܚܕܟܡܐ ܦܪ̈ܨܘܦܐ ܕܩܕ ܓܘ ܡܕܪܫܬܐ ܕܫܘܫܢ ܒܝܢܐ ܩܪܝܐ، ܡܢܗ ܡܢ ܪܘܒܪܬ، ܗܘܝܐ ܝܠܗ ܬܡܐ ܝܢ ܒܝܬܘܢ. ܐܝܟ ܕܐܢܐ ܥܠ ܒܠܝ ܝܠܗ، ܐܝܬ ܗܘܐ ܥܕܢܬ̈ܐ ܕܩܕ ܐܢܫ̈ܐ ܒܣ ܕܐܗܐ ܡܢܕܝ ܗܡܙܘܡܐ ܗܘܐ ܩܕ ܩܡܘ ܡܢܕܪܫ ܠܐ ܝܢܐ ܥܒܕܘ، ܐܢܫ̈ܐ ܒܛܠܒܐ ܗܘܐ ܡܢܢ ܩܕ ܐܗܐ ܫܘܠܐ ܥܒܕܚ ܠܗ ܡܢܕܪܫ، ܐܗܐ reunion ܡܕܥܪܚ ܠܗ. ܐܫܝܬܐ ܪܒܐ ܒܚܕܘܬܐ، ܩܕ ܐܢܐ ܡܢ ܪܘܒܪܬ ܪܒܐ ܓܗ̈ܐ ܗܘܡܙܡܬܢ ܒܣ ܕܐܗܐ ܡܢܕܝ، ܒܚܙܝܢ ܩܕ ܐܫܝܬܐ ܐܗܐ ܡܪܝܙܬܐ ܠܐ ܗܘܝ ܠܗ ܐܚܟܝ ܩܐ ܡܕܪܫܬܐ ܕܫܘܫܢ، ܝܠܗ ܩܐ ܟܠ ܡܕܪܣܐ ܕܩܕ ܓܘ ܐܝܪܢ ܐܝܬܠܢ ܗܘܝܐ، ܣܒܒ ܐܗܐ ܒܢܝ̈ ܡܠܬܢ ܝܢܐ ܕܐܝܟܐ ܕܝܢܐ ܗܪ ܝܘܚ ܝܠ̈ܐ ܙܥܘܪ̈ܐ ܓܘܪܘܣܐ ܕܚܕ ܡܕܪܫܬܐ. ܫܡܢ̈ܐ ܬܦܘܬ ܒܥܒܕܐ ܗܘܐ ܐܡܐ ܡܪܝܙܝܬܐ، ܓܪܘܣܬܐ ܘܡܪܘܚܬܐ ܕܠܫܢܐ ܘܓܪܘܣܬܐ ܕܐܬܘܪܝܬܐ ܝܗܘܐ ܗܪ ܒܚܕ ܦܨܠܐ ܗܘܝܬ ܗܘܐ. ܐܝܢܐ ܪܒܐ ܒܚܕܝܢ ܩܕ ܐܫܝܬܐ ܡܢ ܟܡܐ ܡܕܪܫܝܬ̈ܐ ܐܝܬܠܢ، ܘܪܒܐ ܒܚܕܝܢ ܩܕ ܐܫܝܬܐ ܒܘܫ ܦܪ̈ܨܘܦܐ ܙܘܕܐ ܐܝܬܢ ܓܘ ܕܐܢܝ ܬܦܩܝܬ̈ܐ. ܐܝܬܢ ܪܒܐ ܦܪ̈ܨܘܦܐ ܩܕ ܗܝܘܪܐ ܝܢܐ ܐܗܐ ܡܫܬܘܬܐ ܐܝܟ ܕܟܡܐ ܟܐ ܐܝܡܢ ܒܣ ܡܫܬܘܝܬ̈ܐ ܗܘܝܬ ܠܗ، ܗܡܙܡܬܐ ܗܘܝܬ ܠܗ، ܒܥܝܢ ܬܝܢܘܟܘܢ ܩܕ ܠܐ ܝܠܗ ܗܣܢܝܐ ܥܠܝܬܘܬܐ ܡܝܬܘ، ܪܒܐ ܟܬܘܢ ܝܠܗ ܡܪܝܙܬܐ ܕܗܕܟܐ ܡܢܕܝܢ̈ܐ. ܐܝܢܐ ܪܘܒܪܬ ܗܘܐ ܒܣܝܡܐ، ܗܘ ܐܝ ܦܨܠܬܐ ܫܩܝܠܘ ܝܠܗ ܘܚܕ ܣܗܡܐ ܡܢ ܕܘܣܬܘ ܘܚܒܪ̈ܘܬܘ ܐܢܝ ܩܕ ܡܢܗ ܓܘܪܘܣܐ ܝܠ̈ܐ ܝܢ ܒܢܬ̈ܐ ܚܒܝܛܐ ܝܠܗ ܓܘ ܕܐܗܐ ܫܘܠܐ ܘܐܢܝ ܗܝܘܪܐ ܝܢܐ. ܕܡܓܕ ܗܘܝܬ ܪܒܐ ܒܣܝܡܐ ܪܘܒܪܬ، ܗܪ ܒܠܝܠܐ ܕܪܝܡܘܢ ܪܒܐ ܝܠܗ ܬܓܒܪܢܐ ܘܗܝܪܢܐ ܩܐ ܬܚܡܢܝܬ̈ܐ ܕܪܘܒܪܬ. ܐܝܬܢ ܥܡܐ ܦܪ̈ܨܘܦܐ ܐܚܪ̈ܢܐ ܩܕ ܡܢܗ ܦܠܚܐ ܝܢܐ، ܗܠܒܬ ܠܐ ܒܥܝܚ ܫܡܐ ܕܐܢܐ ܦܪܨܘܦܐܝܬ، ܠܐ ܒܥܝܢ ܫܡܐ ܕܚܕ ܐܢܫܐ ܡܝܢܐ ܩܕ ܫܡܐ ܕܚܕ ܐܢܫܐ ܐܚܪܢܐ ܝܢ ܡܘܢܫܝܬܘ. ܐܝܢܐ ܗܘ ܠܝܠܐ ܟܠܗ ܒܚܙܝܬܘܢ ܠܗܘܢ. ܒܛܠܒܚ ܡܢܘܟܘܢ، ܡܐܟ ܚܕ ܡܠܬ ܐܬܘܪܝܬܐ، ܣܢܕܝܬܘܢ ܥܠ ܕܐܗܐ ܡܢܕܝ ܘܫܩܠܝܬܘܢ ܦܬܩܘܟܘܢ، ܐܗܐ ܝܘܡܐ 13 ܒNovember، ܓܘ Larsa Hall، ܠܐ ܡܢܫܝܬܘܢ ܠܗ، ܘܐܬܝܬܘܢ ܘܪܘܒܪܬ ܡܘܕܟܪܗ ܩܕ ܐܝܬܢ ܪܒܝܬ̈ܐ، ܐܝܬܢ ܡܕܒܪܢܝܬ̈ܐ ܩܕ ܓܘ ܡܕܪܣܐ ܝܢܐ، ܐܝܬܢ ܐܣܟܘܠܝ̈ܐ ܕܡܕܪܣܐ ܝܢܐ ܬܡܐ، ܐܝܢܐ ܐܗܐ ܐܪܚܘܬܐ، ܐܗܐ ܡܫܬܘܬܐ ܠܐ ܝܠܗ ܐܚܟܝ ܩܐ ܕܐܢܝ ܕܩܕ ܓܘ ܡܕܪܫܬܐ ܕܫܘܫܢ ܝܢ ܐܢܝ ܡܕܪܣܐ ܐܚܪܢܐ ܩܪܝܐ ܝܢܐ. ܝܠܗ ܩܐ ܐܒܗ̈ܐ ܕܐܢܝ ܝܠ̈ܐ ܙܥܘܪ̈ܐ، ܝܠܗ ܩܐ ܕܘܣܬ̈ܐ، ܝܠܗ ܩܐ ܒܢܝ̈ ܡܠܬܢ ܐܬܘܪܝܐ، ܠܐ ܝܠܗ ܐܚܟܝ ܩܐ ܕܐܢܝ ܕܩܕ ܬܡܐ ܩܪܝܐ ܝܢܐ. ܒܛܠܒܚ ܡܢ ܟܠܢܬܘܟܘܢ ܦܩܕܝܬܘܢ ܘܝܗܒܝܬܘܢ ܚܝܠܐ ܕܐܟܝ ܕܐܡܪܐ ܠܗ ܪܝܡܘܢ، ܩܐ ܬܓܒܪܢܐ ܕܐܢܝ ܫܘܠܢ̈ܐ ܥܒܕܐ ܝܢܐ، ܩܐ ܐܢܫ̈ܐ ܕܩܕ ܓܘ ܕܐܢܝ ܐܘܪ̈ܚܬܐ ܦܠܚܐ ܝܢܐ، ܕܡܓܕ ܚܝܠܐ ܩܬܝܗܝ ܩܕ ܡܢܕܪܫ ܐܢܝ ܦܣܘܥܝܬ̈ܐ ܫܩܠܝ ܠܗܘܢ. ܐܝܬܢ ܚܕ ܡܢܕܝ ܒܥܝܬܘܢ ܡܙܝܕܝܬܘܢ؟ ܐܢܐ ܒܥܝܢ ܬܢܝܢ، ܐܗܐ ܪܡܫܐ ܝܕܥܚ ܠܗ ܡܐܟ ܚܕ ܪܡܫܐ ܕܩܕ appreciation ܥܒܕܚ ܪܒܝܬ̈ܢ. ܝܥܢܝ ܐܢ ܒܚܫܒܬܘܢ ܩܪܝܬܘܢ ܓܘ ܕܗܝ ܡܕܪܫܬܐ ܘܒܝܕܥܝܐ ܝܬܘܢ ܥܕܢܐ ܝܠܗ ܗܠ ܕܪܒܝܬܘܟܘܢ ܓܘ ܐܝܬܘܬܐ ܝܢܐ، ܦܩܕܘܢ ܬܝܡܘܢ ܬܡܐ، ܐܝܕܐ ܫܘܫܘܢ ܠܗ، ܗܒܠܘܢ ܚܕ ܘܪܕܐ ܒܐܝܕܗ، ܡܓܪܫܘܢ ܚܕ ܫܟܠܐ ܡܢܗ، ܐܚܘܢܢ ܣܪܓܘܢ ܚܟܝܡܝ ܒܬ ܗܘܐ ܬܡܐ، ܬܓܒܪܢܘܬܐ ܕܫܟܠܐ ܘvideo، ܟܐ ܡܨܝܬܘܢ ܟܪܝܬܘܢ ܡܢ ܕܗܝ ܪܒܝ ܩܕ ܡܚܘܒܐ ܝܬܘܢ، ܒܝܕܥܝܐ ܝܘܢ ܟܠܢܬܐ ܡܚܘܒܐ ܝܬܘܢ، ܡܓܪܫܝܬܘܢ ܡܢܗ ܫܟܠܐ، ܘܗܘܝ ܠܘܟܘܢ ܚܕ ܫܦܝܪܐ ܕܟܪܐ. ܘܗܪ ܗܕܟ ܒܥܝܢ ܬܢܝܢ ܩܕ ܐܚܘܢܘ̈ܬܢ ܝܢܐ ܓܘ ܡܕܝܢܬ̈ܐ ܐܚܪ̈ܢܐ، ܓܘ San Jose، ܓܘ Los Angeles ܘܓܘ San Diego، ܐܝܬܢ ܢܡܒܝܪ̈ܐ، ܒܛܠܒܚ ܡܢ ܐܚܘܢܢ ܣܪܓܘܢ ܩܕ ܡܬܝ ܠܗܘܢ ܬܚܘܬ screen، ܟܐ ܡܨܝܬܘܢ ܩܪܝܬܘܢ ܠܗܘܢ ܘܫܩܠܝܬܘܢ ܩܢܝܬܘܢ ܥܠ ܬܝܟܝܕܘܟܘܢ ܘܒܚܙܚ ܠܘܟܘܢ ܗܘ ܝܘܡܐ ܒܚܕܘܬܐ. ܒܣܝܡܐ ܪܒܐ ܪܘܒܪܬ، ܒܣܝܡܐ ܪܒܐ ܒܣܝܡܐ. ܐܝܬ ܠܝ ܗܝܒܝ ܚܕܐ ܓܗܐ ܐܚܪܬܐ ܒܛܠܒܢ ܡܢ ܒܢܝ̈ ܡܠܬܢ ܐܗܐ ܡܫܬܘܬܐ ܣܢܕܝܬܘܢ ܠܗ ܘܝܗܒܝܬܘܢ ܚܝܠܐ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܐܗܐ ܡܠܬ ܩܕ ܦܠܚܢܐ ܩܐ ܚܡܝܬܐ ܕܠܫܢܐ، ܩܐ ܡܪܘܚܬܐ ܕܠܫܢܐ. ܐܚܢܢ ܐܝܟ ܩܪܝܢܐ ܕܗܝ ܡܕܪܫܬܐ، ܐܢܐ ܥܠ ܒܠܝ ܝܠܗ، ܓܘ ܟܠ ܡܕܪ̈ܫܝܬܐ ܕܝܘܚ ܗܘܐ ܗܡܫܐ ܠܫܢܐ ܣܘܪܝܝܐ ܟܐ ܗܡܙܡܚ ܗܘܐ، ܗܡܫܐ ܠܫܢܐ ܣܘܪܝܝܐ ܟܐ ܩܪܚ ܗܘܐ، ܘܐܗܐ ܝܠܗ ܗܝ ܚܠܥܬ، ܝܠܗ ܗܝ ܚܝܠܐ، ܝܠܗ ܗܝ، ܬܢܚ، ܗܝ ܒܢܒܪܐ ܕܩܕ ܐܕܝܐ ܐܚܢܢ ܠܫܢܐ ܣܘܪܝܝܐ ܗܡܙܘܡܚ. ܕܡܓܕ ܒܛܠܒܚ ܡܢܘܟܘܢ ܐܬܝܬܘܢ ܘܣܢܕܝܬܘܢ ܩܐ ܕܐܗܐ team ܩܕ ܦܠܚܬ ܠܗ ܠܕܐܗܐ ܫܘܠܐ، ܦܪܝܫܐܝܬ ܩܐ ܡܝܩܪܐ ܪܘܒܪܬ. ܐܝܟ ܕܡܘܕܟܪܘܢ ܐܝܬܢ ܓܘ ܟܠ ܕܐܢܝ ܕܘܟܢ̈ܐ ܕܣܘܪ̈ܝܐ ܓܘ ܕܐܗܐ ܩܠܘܢܝܐ ܐܝܬܠܢ ܬܝܟܝܕ̈ܐ ܩܕ ܙܒܘܢܐ ܝܢܐ، ܗܪ ܒܕܗܝ ܥܕܢܬܐ ܬܝܟܝܕ̈ܐ ܡܫܟܚܝܬܘܢ ܠܗܘܢ ܡܢ ܟܠ ܦܪܨܘܦܐ ܕܩܕ ܥܠ ܬܠܒܝܙܝܘܢ ܝܢ ܪܕܝܘ ܗܡܙܘܡܐ ܝܢܐ ܒܣ ܕܐܗܐ ܡܫܬܘܬܐ. ܚܕܐ ܓܗܐ ܐܚܪܬܐ ܡܕܟܘܪܢ، ܝܠܗ ܡܫܬܘܬܐ 13 ܒܝܪܚܐ ܕNovember ܓܘ Larsa Hall. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܦܩܕܬܘܢ ܠܐܟܐ ܡܢܢ ܗܘܝܬܘܢ، ܘܐܢ ܠܝܬ ܠܘܟܘܢ ܚܕ ܡܢܕܝ ܐܚܪܢܐ ܫܒܩܚ ܠܗܘܢ ܒܢܝ̈ ܡܠܬܢ ܒܫܝܢܐ. ܦܘܫ ܡܫܝܢܐ. ܡܢܝ ܦܘܫ ܡܫܝܢܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܓܫܩܬܘܟܘܢ، ܒܗܝܒܝ ܝܘܢ ܗܘܚ ܡܢܕܪܫ ܡܢܘܟܘܢ ܓܘ ܫܒܘܥܐ ܕܒܐܬܝܐ ܝܠܗ ܝܢ ܓܘ ܚܘܪܙܐ ܦܪܝܫܐ. ܣܦܘܝܘܟܘܢ ܝܘܚ ܒܐܠܗܐ. ܦܘܫܘܢ ܒܫܠܡܐ.